ତ ଭାଇମାନେ, ଆପଣମାନକେ ମିଲିଯିବା ଯେନ୍ଟା କି ହୁମା ନାଁରେ 98% ହୁମିକ୍ ଏସିଡ୍ ବୋଲିକରି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଅଧା କେଜି କି ଏକର ପ୍ରତି ଅଧା କେଜି ପକାବାକେ ପଡ଼ବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ତ ଅଧା କେଜି ପକାବେ, ଯେନ୍ଟା କି ଇଟାକେ ଆପଣମାନେ ପଲା ରୁହି କରି 10ରୁ 15 ଦିନ ଭିତରେ ଦେଇପାରବେ, ବା ଆପଣମାନେ ଯଦି ବି ବୁନା ଧାନରେ ବିହିଡ଼ି କରି 10ରୁ 15 ଦିନ ଭିତରେ ଦେଇପାରବେ। ତ ଆପଣମାନକେ ଯେନ୍ଟା କି ଆପଣମାନେ ସାର୍ରେ ବା ଖତରେ ମିଶିକରି ସ୍ପ୍ରେ କରିପାରବେ। ଆପଣମାନଙ୍କର ଜମିନ ଯଦି ବି ହୁମିକ୍ ଏସିଡ୍ ପକଉଛନ୍ ବୋଲେ ଆପଣମାନଙ୍କର ଧାନ୍କେ ଚେର୍କେ ମଜବୁତ୍ କରବା, ଚେର୍ ବଢ଼ାବା ଆଉ ଅମଲ ବେଶୀ ଫଲବା ଆଉ ଆପଣମାନଙ୍କର ମାଏଟ୍କେ ଉର୍ବର କରବା। ତ ଆପଣମାନେ ଜରୁର ଇ ମେଡ଼ିସିନ୍ ହୁମିକ୍ ଏସିଡ୍ ଜରୁର ପକାବେ, କାଁଜେ କି ବୋଲେ ଆପଣମାନଙ୍କର ଜମିନ ଯଦି ବି ଧାନ୍ ବଢ଼ି ନାଇଁ ପାରୁଛେ ବୋଲେ ଇଟା ବଢ଼ାବା। ଆପଣମାନେ ଯଦି ବି ଇ ପ୍ରଡ଼କ୍ଟକେ ବାଏ କରବାର୍ କେ ଚାହୁଁଛ ବୋଇଲେ ଆମର୍ ତରଫରୁ ବି କରିପାରବେ। କଣ୍ଟାକ୍ଟ ନମ୍ବର ଦିଆହେଇଛେ, କଣ୍ଟାକ୍ଟ କରି କରି ବି ଆପଣମାନେ ପ୍ରଡ଼କ୍ଟ ବାଏ କରିପାରବେ ବା ଆପଣମାନେ ବୁଝି ବି ପାରବେ। ଆଉ କୌଣସି ଅଲଗା ଦୁକାନରେ ବି ଆପଣମାନେ ମିଲିଯିବା। ତ ଆପଣମାନେ ଭିଡ଼ିଓ ଭଲ୍ ଲାଗଲା ଲାଇକ୍ କରବ, ସବସ୍କ୍ରାଇବ୍ କରବ, ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ବାଏ।